ܐܡܘܪܐ، ܩܡ ܡܚܬ ܠܗ ܡܩܨܬܘܟ ܩܕܡܝܬܐ، ܡܘܕܝ ܝܘܬ ܒܪܝܫܐ؟ ܘܐܢܐ ܒܪܝܫܐ ܡܘܕܝ ܒܝܘܚܪܐ، ܝܥܢܝ، ܗܐ ܒܣܝܡܬܐ ܡܬܠܝ ܦܪܡܢܕܐ، ܟܠ ܡܬܠܝ ܒܚܐ، ܝܥܢܝ، ܠܐ ܝܠܗ ܩܐ ܚܕ ܩܐ ܒܢܘܢ̈ܐ، ܝܥܢܝ، ܩܐ ܟܠ ܒܪܢܫܐ ܕܐܠܗܐ ܚܠܝܩܐ ܝܠܗ. ܣܒܒ ܗܘ ܚܕ ܡܢܕܝ ܝܠܗ، ܠܐ ܝܠܗ ܚܕ ܡܢܕܝ ܩܡ ܢܝܕܐ ܕܝܠܗ ܟܬܘܪ ܢܫܐ ܚܕ ܡܢܕܝ. ܠܝܬ ܠܗ ܟܐ. ܒܣܝܡܬܐ ܡܬܠܝ ܪܒܐ. ܨܦܐ ܚܝܠܢܐ ܩܐ ܐܒܪܗܡ ܡܢܬܐ. ܝܠܐ ܥܡܘܪܐ، ܚܕ، ܬܪܝ، ܬܠܬܐ. ܗܘ ܦܪܨܘܦܐ ܕܬܪܝ ܕܡܩܪܛ ܠܗ ܟܘܪܣܐ، ܚܕ ܩܛܥܐ ܡܢ ܟܘܪܣܐ ܕܡܕܠܝܢ، ܝܠܗ ܗܘ ܕܒܚܢܐ ܩܕܡܝܐ ܓܘ ܕܐܘܐ ܨܢܕܘܩܐ. ܗܘ ܕܒܚ ܠܗ ܕܒܚܬܐ ܩܕܡܝܬܐ ܓܘ ܕܐܗܐ ܨܢܕܘܩܐ، ܗܘ ܕܝܠܗ ܒܪܘܢܐ ܕܡܕܠܝܢ. ܢܝܢܐ. ܘܛܠܒܢ ܡܢ ܢܝܢܐ ܕܦܩܕ ܥܠ ܒܝܡܐ. Love you, ܚܝܝ. Love you. ܫܘܬܦܘܬܐ ܐܬܠܝܛܝܬܐ، ܚܝܐ ܓܢܘܟ ܢܝܢܐ؟ Yes. Wow. ܡܘ ܒܥܒܕܝܬ ܕܐܗܐ ܟܘܣܐ ܢܝܢܐ؟ That's nice. ܚܝܐ ܓܢܘܟ ܢܝܢܐ. ܗܠܒܬ ܡܘܕܟܪܢܝ ܟܠܢܝ ܘܡܕܠܝܢ ܐܡܝܪܗ ܩܕ ܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ ܗܘܝܬܐ ܝܠܗ ܗܝܪܢܬܐ ܩܐ ܟܠ ܣܢܝܩܘܬܐ ܒܢܝ̈ ܥܡܢ ܛܠܝܒܘܢܐ. ܗܕܝܐ ܒܬ ܛܠܒܚ ܡܢ ܣܝܥܬܐ ܡܕܒܪܢܬܐ، ܬܚܘܬ ܡܕܒܪܢܘܬܐ ܕܐܫܘܪ ܝܥܩܘܒ، ܩܕ ܦܩܕܝ ܠܐܟܐ، ܘܦܢܝ ܐܫܘܪ ܦܩܕ، ܝܘܚܢܢ، ܐܕܡܘܢ، ܡܢܝ ܝܠܗ ܠܐܟܐ؟ ܨܒܚ، ܡܢܝ ܐܝܬ ܓܘ ܣܝܥܬܐ؟ ܐܢ ܙܚܡܬ ܠܐ ܗܘܝܐ ܦܩܕܝܬܘܢ. ܗܐ ܐܕܡܘܢ، ܟܠܗ ܓܘ Facebook ܝܥܢܝ، ܟܠ ܡܐ ܣܡܚ. ܟܠܗ ܟܠܗ. ܫܝܡܐ، ܡܩܨ ܗܙܪ ܝܠܗ؟ ܐܫܘܪ ܠܐ ܝܠܗ ܚܫܐܝܬ. ܗܠܒܬ ܐܝܬ ܗܘܐ ܚܕ ܡܝܩܪܬܐ ܐܕܝܘܡ ܐܬܐ ܠܗ ܠܐܟܐ، ܐܡܝܪܗ ܐܢܐ ܒܬ ܕܒܚܢ، ܐܚܟܝ ܠܐ ܡܨܝܢ ܚܙܝܢ ܡܕܠܝܢ ܐܝܪܗ ܟܘܣܘ. ܗܘܝܐ ܪܒܐ ܒܣܝܡܬܐ ܗܠܒܬ. ܚܝܬ ܐܫܘܪ. والله حياتي. ܐܕܡܘܢ. ܫܒܐ. ܡܪܐ ܟܦܘܪ، ܐܝ ܗܘܐ. ܐܕܡܘܢ ܒܥܝܐ ܠܗ ܟܘܣܐ. ܐܕܝܘܡ ܓܪܫܐ ܝܠܗ ܚܕ ܫܟܠܐ ܡܕܠܝܢ ܘܐܕܡܘܢ ܡܢ ܐܘܕܠܐ. ܗܠܒܬ ܩܕܡ ܡܩܪܛܐ ܗܘܐ ܠܗ ܟܘܣܘ. ܘܚܪܬܐ ܒܬܪ ܡܩܪܛܐ ܠܗ ܟܘܣܘ ܒܬ ܡܓܪܫܝ ܚܕ ܫܟܠܐ ܐܚܪܢܐ. ܚܙܚ ܡܢܝ ܒܫܝܢܐ ܫܪܢ. ܚܝܝ ܝܘܚܢܢ، ܚܝܝܬܘܢ. ܗܠܒܬ ܦܩܕ ܐܫܘܪ.